walitti dhufeenyi obbolummaa Itiyoophiyaa fi Kooriyaa kibbaa waggoota 60 ol kan lakkoofsise, haga aarsaa lubbuu waliif kaffaluutti kan jabaatee fi walitti dhufeenya jabaa seena qabeessa ta'edha. Itiyoophiyaanonni guyyaa rakkootti lammiilee Kooriyaa cina dhaabbachuun hanga dirree lolaatti waliin hiriiruun walabummaa Kooriyaatii fi aarsaa isaan kaffalan seenaa yoomiyyuu Kooriyaanonni hin irraanfanne hojjetaniiru. Seenaa boonsaa kana dhalootaaf dabarsuuf warri Kooriyaa magaalaa Shunshunitti siidaa yaadannoo gootota lammiilee Itiyoophiyaa isaan waliin dhaabbatanii fi aarsaa lubbuu kaffalaniif ijaaraniiru. Haaluma kanaan jila ministra muummee Dr. Abiy Ahmed daawwannaa hojiitii fi gara Kooriyaa kibbaa magaalaa Shunshunitti imalee fi simannaa ho'aan obbolummaa cimsuu taasifamee fi jira. Simannaa jila Itiyoophiyaa irraa dhaqeef gara daandiitti kan ba'an lammiileen Kooriyaa kibbaa jaalalaaf kabaja ministra muummee Dr. Abiy Ahmedii fi jila isaaniif qabanii agarsiisaniiru jedhan Kooriyaa kibbaatti ambaasaaddarri Itiyoophiyaa Dassee Daalkee. Kooriyaawiyaanoch Itiyoophiyaan ከአፍሪካ በዛች በችግር ጊዜ የረዷቸው ትልቁ ወንድማቸው አድርጎ ነው በደም የተሳሰረ ለሚሊን ኮሪያ ኢትዮጵያኖታ አቀውብላት ይላሉ ዳዋና ታሲስ ነኔስ ቆደምባፊ ሲዳ ለሚ ኢትዮጵያ ኩማላ ቀኘው ባታሎኒፍ ይጃረመ ዳዋኔራ ቱርቲ አሲቲ ታሲስ ነን ወመን ሄዱን በሄ ጃላላ ኢትዮጵያ ፊ አከሱማ ሙሚቻ ሚኒስትራ ዶክተር አብይ ፍቀበን አገርሲሰኒሩ ሚኒስትር ሙሜ ዶክተር አብይ አህመድ ዳዋና ሆጂቲቭ ገረ ኮሪያ ኪባ ደቆኒሳኒሲ ወልድፈኝ ኦብሉማ ቢዮ ተለማኒ ፊ ሴነቀበሰቴ ገረስረርካ ኦላናቲ ካንጨስ ተው አምባሳደር ደሲዳልኬ ኢፍሰኒሩ የኩብር ጠቅላይ ሚኒስትራችንና ለውካቸው ኮሚኒቲም ይሄንን ታሪካዊ ግንኙነትና ወንድማማችነትን ዳዋናን ሚኒስትራ ሙሜ ፊ ጅለኢሳኒ ሪሮ ሴነቀበሰከና ጫልማቲ ካንጨምሶ ፊ ኦብሉማ ከንጉዲሱዳ ከናፉ ሀሪሮ ሴነቀበሲኩን ሐለሁን ደገሊሳን ጉደቻ ዱፉ ሁበኔራ ዳወንቺስ ሀሪሮ ድራንቱሬ ከን ጀቢሱፊ ገመብራናሙ ሀሪሮ ሐራፉ ለድራፍ ከራ ከንሳጉዳ ከነመሌስ ማሪ ፕሬዝዳንቲ ቢየቲ ወሊን ቱሬን ድሞተይ ዱረቲ ወሊን ወጀቹ ከንደንዴሲሱዳ ወለጥሩፈኝ ገማአዳ ቴክኖሎጂ ፊ ድሞተ ጀጀቦ ብሮረቲ ወሊን ሆጀቹፍ ኢሳንደንዴሱ መለቴሱን ወለጥሩፈኝ ጭምሱዳፊሲ ሆጀተማጅራቹ አምባሳደርቺ ዱበተኔሮ በቴክኖሎጂ ግግር ትስራችን ለማጠናከር ዩኒቨርሲቲዎች ከዩኒቨርሲቲዎች ጋር እና እንደም ቴክኒክ ተቋማት ከቴክኒክ ተቋማት ጋር ጨምሳ ቴክኖሎጂን ሀሪሮ ኬኛ ጨምሶፊ ዩኒቨርሲቲ ለይፊ አብሌ ቴክኒካውሊን ሀሪሮን አከጨሙ ኮቹፍ ደልደላፊ ኢንቨስትመንት ይረድ ጋምሳ ገባ ሀራን በርባደማ ጅሩ ኮሪያ ተሞ ኦምሻሌን ኢትዮጵያ ራ ከረ ኮሪያ ገለኒፊ ኢንቨስተሮን ሀራን ገረ ኢትዮጵያ ትፈኒ ኢንቨስት አከጉዳን ሆጂን ዴገርሳ ሆጅ ተማጅራ ይመሊ ሚኒስትራ ሙሜ ዶክተር አብይ አህመድስ ቱምሰው ቦሉማ ወጎተ ሄዱ ለኮፍሰ ጀጀቤ ሶፊ ሙጠኖ ጉድነ ቴክኖሎጂ ቢየቲ ራፍረቹን ጫላቲ ወሊን ሆጀቹ ግድ ወለሰ ካንጎደት ያከቴ ሚኒስትሪ ተጃጅለ ኮሙኒኬሽኒ ዶክተር ለገሳ ቱሉ ኢብሰኒሩ ኮሪያ ሪፐብሊክ ፕሬዝዳንት ጋር የሁለትዮሽ ስምምነቶችን አድርጓል። ያው እንደሚታወቀው ኮሪያ ባለፉት 50 አመታት ታሪካዊ የሚባል ፕሬዝዳንቲ ኮሪያ ኪባ ወሊን ወሊገልቴ ታይሰኒሩ ኮሪያን ወጎተ ሸንተመን ደርበን ጉድና ጃብሲሳ ገልሜቴት ከናፊስ አካ ከምሳት ከንፉደተሙ ወራና ማቦዳ ወጂዴ ቢሰኒዳቡን ኢማማተ ኢንዱስትሪ ፊ ከለቲ ዲነግዴ ቁሰናፍ ኢንቨስትመንቲ አከስመስ ሚሶማ ዋሱማ ሃዳ ፊ በርኖታ ቅንዴሱን ኢማማተ ሳኒ ወጂረ ኦልቹን ጅጅረሚቺ ዱፌራ ከነራስ ኢትዮጵያን ሙጠኖ የዱ ቆደት ከናንዱራስ ሙጠኖ ቆደተት ቆንዳልቶን ለሜንስ ከነጫልማት ጭምሶፊዳ ከንመርያተን ሚስትር ሙሜ ዶክተር አብይ አህመድ ያ ኢድሬ ወን ቢዮት አፍሪካ ፊ ኮሪያ ኪባረቲ ንህርማቱስ ጀነን ዶክተር ለገሰን ኮገንስ ቢዮት ለማኒ ወሊገልቴ ወን ወሊን ሆጀቹፍ ኢሳንገርጋሩ ከመለተ ሰዮተው ፕሮጀክቶ ተወጋ አርፈኒታነንቲ ሆጀተመኒፍ ደግርሰ ዶላር ቢሊዮን ተኮጎቹ ዳፊ ወሊገልቴን መለታ ኡሳ ሚኒስትር ማለቃ ኦቡ አህመድ ሺዴ ኢፍሰኒሮ ያ 1 ቢሊዮን ዶላር ለአራት አመት የሚተገበር ለፍሬምወርክ ፋይናንሲንግ አግሪመንት የሚባል ተፈራርመናል ዶላር ቢሊየን ተኮ ወጎተ አፍሪፎ ጅራካን ኦሉ ወሊገልቴ ፍሬምወርክ ፋይናንስ ሜሞራንደም ኦፍ አንደርስታንዲንግ ጀደሙ ወሊገለኒሩ ከነጀቹን የሮ ገባባ ከሰት ሞቱማን ኮሪያ ኪባ ቱምሳ ፋይናንሲ ምሶማን የሙከን ኩን ኢሰጆዳ ከናፎ ቱምሳ ፋይናንሲ ምሶማን ኩን ሐርካ ሰዲን ጫልማ ገባ ኩንስ ቧዳውና ሚኒስትር ሙሜ ዶክተር አብይ አህመዲፊ ማሪ ታሲፈሚ ተኤፍጠተሙ ደንዳ ዓለም ጀታ ኢንቨስትመንት ኢትዮጵያን ቀብዱቲ ድሬይን ኮሪያ ኪባ አከፈየደመኒፊ ወጅሌቆና ረትሰከርማተኒፍ ማሪን ቧቀቤስ ታስፈሙንሳ ኢብሰሚራ